ເອົາໃໝ່ເນາະ. ເອົາ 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 ນາຍເຈົ້າ ຄັກກ່ອນ. ເອົາຫຍັງ ວາງໄວ້. ຕຳບັກຫຸ່ງບໍ່? ແມ່ວັນປີ້ງປາພໍດີເລີຍ ປີ້ງປາພໍດີເລີຍ. ມາເອົາ ອບຕ ມີສາງບໍ່ ຢູ່ທາງໃດ? ມີສາງບໍ່? ຢູ່ທາງໃດ ໄກບໍ່ນາ? ກ່ຽວແລ້ວລະບໍ່? ຈັກຄືເບິ່ງເປັນຕາສາງ ສາວໃຫຍ່ເລີຍຄືສາວ. ຜົມໄປສາລະຄາມກັບໄປຍະໂສ ເຂົາເອີ້ນສາງ. ສາງມັນກໍຄືສາງຕົວະ ອັນນີ້ມັນສາງ. ຄັກບໍ່ບາດນີ້? ເຮົາວ່າກະແປງກະອີກະຄຸ ເຮົາວ່າໄມ້ປ້ອຍກະວ່າໄມ້ກວາດ ເພື່ອຊິສື່ສານກັນໄດ້. ຫຍິບໄມ້ກວາດມາໃຫ້ຂ້ອຍແດ່ ຫຍິບໄມ້ກວາດມາໃຫ້ຂ້ອຍແດ່ ຢູ່ໃສຫາແທ້ນະ ມັນປ້ອຍລະ. ໂອ້ ນີ້ບໍ່ທັນໄດ້ ນີ້ບໍ່ທັນໄດ້ເລີຍໃສ່ພາສາຂະເໝນເດ້ນີ້ ໂມປີນາ ຮອບບາຍ ຕຣຶກໄຕຣ ທົມຣາ ທົມຣາ ປາໂຕໃຫຍ່ໆ. ອາຈານຂະເໝນກິນເຂົ້າເອີ້ນວ່າຈັ່ງໃດ? ໂມຕີບາຍ ຈະໄປໃສມາກໍໂມຕີນາ. ເຂົາເຮັດແບບ ເຂົາມີບ້ານກິນໄປຢູ່ບ້ານແລ້ວ ເຂົາມີບ້ານກໍໄປຫາສູ່ລູກກິນນຳເຂົາອີກເດ້. ທ່ຽວໜ້າຊິບໍ່ຊວນດອກ ກໍຊິກິນຕຳນີ້ໜຶ່ງ. ອ້າວ ເພິ່ນບໍ່ມາບໍ່ ຕາຫວັນກັບ ຂອບໃຈ. ຈົ້າເຄີຍເຫັນປູ່ກິນເຂົ້າຄັກໆບໍ່ໂຍມ? ເຈົ້າເຄີຍເຫັນປູ່ເຈົ້າຄະນະຕຳບົນກິນເພນຄັກໆບໍ່? ໂອ້ຍ ເປັນຕາແຊບຄືຫຍັງ ຫົວປາປາແບບນີ້ແກ ເລີຍ ມືຊິສັ່ນໆ ໂອ້ຍ ຂ້ອຍຢາກໃຫ້ເພິ່ນມາ ຈັ່ງຊີ້ຂ້ອຍເຫັນແຕ່ເພິ່ນກິນໃຫ້ໂຍມເບິ່ງຄັກໆເລີຍວ່າຊັ້ນເຖາະ. ລືມ ມື້ວານນີ້ເພິ່ນໄປທຸລະ ມື້ນີ້ລືມເພິ່ນ ໂອ້ຍ ວ່າຊັ້ນເຖາະ ຈັ່ງຊີ້ລະ ຫົວປາໃສ່ປາ ເປັນຕາແຊບເດ້. ເຈົ້າບໍ່ສັງເກດເພິ່ນຄັກໆເນາະ. ແບບນີ້ລະ ອບຕ ຄໍຕັ້ງ ຄໍບໍ່ຕັ້ງກິນຫຍັງກໍບໍ່ໄດ້. ຜູ້ກິນນັ້ນກະແທບຈະເພິ່ນບໍ່ມາ. ນີ້ຮ້ອນໆ ໃຄແນ່. ເຕົານ້ອຍບໍ່ ແມ່ນາກຕັ້ງໄວ້ ຊື້ມາແມ່ນາກມາໄວ້ຈັກໜ່ວຍດຽວມີເງິນກ່ອນ. ໄປທາງທີ່ມີຄືວ່າທີ່ໄປມັນທາງ ກິນແລ້ວດຽວວ່າກິນດີ. ເປັນໄດພໍ່ເອດ ກິນຜູ້ດຽວບໍ່ແຊບເດ້ ຕ້ອງເອີ້ນໝູ່ມາ. ນີ້ແມ່ວ່າ ແມ່ຍິງໜອງສານີ້ບໍ່? ນີ້ ນີ້ຄັກໆ ຢູ່ນີ້ບໍ່? ຫົວມັນ ມັນເຮັດເປັນແບບຢ່າງແຊບກວ່ານີ້ ຖ້າໄປຕະຫຼາດກໍສັງເກດເບິ່ງນີ້ເດີ ໂຍມລຳໄຍ ໄປບ້ານນັ້ນ ປາເຫຼັກກັບປາເຂັງໃຫຍ່ ຄັນໃຫ້ໄດ້ຢູ່ປັບ ຄັນໃສ່ປັນດີໆ ໂອ້ຍ ລູກຄ້າໄປຄັກ ລູກຄ້າກັນ ວ່າເສຍດາຍເລີຍ. ຢູ່ໜອງບ້ານປາໃຫ້ຢູ່ຫັ້ນກັບປາເຂັງໃນບ້ານແມ່ກັບບ້ານກັບບ້ານ ໃຫຍ່ກໍໃຫຍ່ແລ້ວ ໃຫຍ່ແລ້ວ ວັນນີ້ຕົວນີ້ຈະມາໂທເບິ່ງ ປາເຂັງນີ້ ປາເຂັງນີ້ກໍລາບກໍແຊບເດີ ຕົວໃຫຍ່ແທ້ ລາບ ລາບເອົາ ລາບ ນີ້ສົດໆ ມາລາບກັນ ໃສ່ກັນ ນ້ຳນີ້ກໍໂອ້ ແຊບ ລາບຕົວໃຫຍ່ນີ້ ລາບແຊບແລ້ວ ເຮົາເອົາແຕ່ເນື້ອມັນເນາະ ມາສົມມັນກໍ ໂອ້ຍ ມັນໃຫຍ່ ວ່າລາບໄປຕາວ່າ ເອີ ແຕ່ຕອນນັ້ນວ່າ ດອກໄມ້ບໍ່ມີຜູ້ໃດແຍ່ເທື່ອ ມາໂປະມັນກໍບໍ່ໄດ້ກິນແຍ່ ມາແລ້ວ ມາແລ້ວ. ໄປຊອກເອົາ ເນາະ ປານ້ອຍ ໂອ້ຍ ຄືກັນເນາະ ເນາະ ອາຫານມາບໍ່? ປາບໍ່ໄດ້ກິນເລີຍ. ແມ່ນແລ້ວ ໂຍມມາພາເພິ່ນມາແບບນີ້ເນາະ ເພິ່ນຢາກອາຍເວົ້າ ຢາກອາຍຊວນມາເນາະ. ຂ້ອຍບໍ່ໄດ້ແລ້ວ ຂ້ອຍກິນຫຍັງກໍບໍ່ໄດ້. ວ່າອາຈານສັນບໍ່ໄດ້ ເຫັນຢູ່ນັ້ນ ໂຕດຽວນະໂລກວ່າ ເອີ ໂອ້ຍ ເຮັດໄປວ່າເປັນຫຍັງວ່າຊັ້ນ. ມາຖາມ ເຈົ້າມາກະຊິບກະຊິບຂ້ອຍນີ້ນະ ຂ້ອຍຊິບອກໄວ້ເດີ ມາເດີ ດຽວມາຖ່າຍທັງ ບໍ່ຕ້ອງຍົກໄປໄດ້ ຍົກມາພາຂ້ອຍຜູ້ດຽວ. ໃສ່ໝໍ້ນ້ອຍ ໃສ່ໝໍ້ຜີຫຼອກມາໂລດ. ຍາກ ຊິມກໍຊິຍາກອີກລະ ຊິມກໍໄດ້ເຈັດ. ຄົນເຂົາຂາຍເຂົາວ່າ ໂອ້ຍ ບໍ່ດີ ບໍ່ໄດ້ຂາຍດອກ ມີຢູ່ວັດພຸ້ນລະ ຜູ້ໜຶ່ງເດີ ແຕ່ກໍບອກ. ເຈົ້າໄປເຮັດຫຍັງມາ ເຈົ້າໄປຕັດເຂົ້າມາໄດ້ຍັງມາ ບໍ່ ຂ້ອຍຢໍໄວ້ຕົວມື້ເຊົ້າ ແຕ່ວ່ານີ້ວ່າມາສັນເພນ ຂ້ອຍຢໍໄວ້ມື້ເຊົ້າ. ກໍບອກນ້ອງໄວ້ ຂ້ອຍຢ້ານມັນພາໂຍມໄປເຮັດງານວັນເກີດຢູ່ທາງພຸ້ນ ມັນພະຊິບໍ່ພໍ ຊິບໍ່ໄດ້ຊອງແດ່ ກໍບອກໄວ້. ອບຕ ເຈົ້າຫາຂອງພວກ ຖ້ວຍນີ້ມັນແຊບກວ່າໝູ່ ດຽວຊິວ່າຂ້ອຍແຍ່ງເອົາຜູ້ດຽວ ໄປລົງເທິງເຈົ້າພາບເພິ່ນນັ້ນ ເອົາໄປລົງໃຫ້ແມ່ນ້ອຍນະ ປາສາງເພິ່ນນັ້ນ ໂອ້ຍ ຂ້ອຍຊິຫຼາຍຄູ່ເດ້. ພາບເພິ່ນບໍ່ສັນເນື້ອ ເພິ່ນສັນແຕ່ຫົວ. ເອົາອີກບໍ່ຄະຫົວ? ໂດຍໃຫຍ່ໆ ຕັກເອົາບໍ່ເຮັດແບບນີ້ລະ ເຝົ້າຢູ່ນີ້ລະ ດຽວເຂົາຊິມາລັກເອົາ. ໄປສັນເພນຢູ່ໃສ ກໍຊິມາລັກລົງຄາຍເອົາປາຢູ່ນີ້ລະໄປ. ຮຽບຮ້ອຍ ນ້ຳຕົ້ມປາເອົາອີກບໍ່? ອົບຕ ມາເອົາໝໍ້ໄປເທ ມາເອົາໝໍ້ນ້ຳຕົ້ມປາໄປເທເບິດແລ້ວນະ ເຫັນບໍ່? ເທລົງເລີຍ ໃຫ້ເຕັມສຸດຖ້ວຍເລີຍ. ເຂົ້າແດງໆ ໄປສາປາເບິດແລ້ວ. ເທລົງໄປ ບອກວ່າໃສ່ນ້ຳຫຼາຍໆ ກໍບອກເຈົ້າວ່າ ເທລົງເຕັມຖ້ວຍຫັ້ນລະ ເອົາມາເທລົງອີກ. ເອົາໄປອີກ ເອົາໄປຫາພໍ່ອີດອີກຖ້ວຍໜຶ່ງນີ້ ເຈົ້າພາບ ເອົາປ້ອນ ປ້ອນໄປ ປ້ອນໄປ. ອັນນີ້ຕົ້ມໄກ່ເອົາໄປ ເຂົາບໍ່ເອົາດອກ ເຂົາຊິເອົາຕົ້ມປາ. ຄັກເດີວ່າ. ຜົວເຈົ້າບໍ່ຢູ່ ຂ້ອຍຂາຍປາໄຫຼບໍ່ໄດ້ເລີຍ ວ່າຕິ. ໂອ້ຍ ເສຍດາຍເດ້. ບໍ່ໄດ້ຫົກຄັບ. ອົບຕ ລຸກອີກເຈົ້າ ລຸກອີກ ລຸກອີກ ມາພີ້ ເອົາຕຳຖົ່ວໄປ ເອົາຜັກໄປ ເອົາອັນນີ້ໄປໃຫ້ແມ່ຈິມ ຂ້ອຍບໍ່ເອົາດອກ ຂ້ອຍເອົາຕົ້ມປາກັບປີ້ງປານີ້ພໍແລ້ວ ເອົາໄປເລີຍ ເອົາໄປ. ອີຫຍັງແມ່ຕໍ່? ບອກວ່າເຮັດມາທຸກມື້ ແຕ່ໃຫ້ເອົາມາສົ່ງພີ້. ອັນໃດຜູ້ແລວ່າຢູ່ຕະຫຼອດ ຫາຫົວ ຢູ່ນຳກັນແລ້ວ ວ່າຊິມາຢືມເຂົາເຮັດງານກໍບໍ່ໄດ້ ໄວ້ ບໍ່ມີເບີໄຟເທົ່າໃດ ເພາະວ່າມັນ ແຕ່ຜູ້ມີອັນບໍ່ ເຮັດຢາ ມັນຈັ່ງມີຫັ້ນນະ ເປັນໃດແມ່ເຈມ ຄືງຽບແທ້ ມັນຂາດຄຳແມ່ນບໍ່? ຂ້ອຍບໍ່ມີເວລາຈິ້ມບັກຫອຍເລີຍ ມັນເຄີ ຖ້າບໍ່ມາຫາກັນກໍບໍ່ແຊບເນາະ ວັນນີ້ແຊບກວ່າເມື່ອວານ ເມື່ອວານກໍດູແຊບດີ ນ້ຳໜັກຊິຂຶ້ນ ອບຕ ຮັບຜິດຊອບເດີ ອບຕ ກໍຮັບຜິດຊອບນ້ຳໜັກເອົາໄວ້ ອ້ວນໂລດຄ່ະອາຈານ ເພື່ອວ່າໄປອອກທາງນີ້ລ້ຽງດີ ຖ້າໄປຢາມບ້ານ ໄປອອກທາງພຸ້ນ ຊິວ່າໄປຢູ່ພຸ້ນຄືຈ່ອຍແທ້ ເພິ່ນຊິວ່າເດ້ ບໍ່ໄດ້ໄປຢາມງ່າຍດອກ ຈອດກິນຢູ່ທາງພີ້ລະ ໂອ້ ຜົມວ່າແມ່ນຫຍັງ ມັນຫຼາຍເບີ ຜົມລະບໍ່ໄດ້ເມມໄວ້ແມ່ນ ຜົມວ່າ ມັນໂທຫາອາຈານຊານ ເອົາຂອງວ່າ ມັນຫາຂອງໄດ້ຈົນມັນລືມຊື່ເລກໂທລາວບໍ່ໄດ້ແໝ ຜົມວ່າ ເລກໂທໃຜ ຂອງໃຜ ຂອງບ່າວຍົງ ໂອ້ຍ ຂ້ອຍເສຍດາຍປູເດ້ ມາກິນໃຫ້ພວກເຈົ້າເບິ່ງ ຈ້າງແກກໍບໍ່ຢືນໃຫ້ພວກເຈົ້າ ແກຫົວປານບໍ່ ຈຸບໆໆໆໆ ໂອ້ຍ ກັບບ້ານເລີຍບາດນີ້ ພວກໜຶ່ງ ໂອ້ ວ່າບໍ່ກິນ ໄປຢາມເພິ່ນ ວ່າຢູ່ໂຮງບານ ໂອ້ ວ່າໄປໂຮງບານ ເມືອງພັງ ໂທຫາຢູ່ ວ່າຢູ່ຂອນແກ່ນທາງພີ້ແຫຼະ ຈັກຢູ່ວັດ ຍັງ ຄັບຜົມ ຄັບຜົມ ໂອ້ຍ ເວົ້າເຖິງຢູ່ພໍດີ ເຈົ້າໂທໄປຫາແກຍັງບໍ່ໄດ້ຍິນ ເຈົ້າຄືບໍ່ປິດໄວ້ ເພິ່ນແຮ່ງເວົ້າພື້ນຢູ່ ແຕ່ແຮ່ງຄຸຍ ແກຊິວ່າໂທໄປເຍີ້ຍເພິ່ນນະ ໂອ້ ເຈົ້າບອກ ຂ້ອຍເວົ້າກັນແລ້ວ ບບໍ່? ນີ້ມາແລ້ວ ເຂົ້າພໍອີກແລ້ວ ປາມັນພໍດີເນາະ ກິນທັງເກັດເດີ ຫຍ້ຳເດີ ເນາະ ເບິດໂຕເບິ່ງ ໂຕເຄື່ອງນີ້ອາຈານຈ່ອຍ ອາຈານຈ່ອຍ ແຕ່ພໍເປັນແບບນີ້ເນາະ. ພາດປາໄຫຼ ພາດກ້ອຍ ພາດລາບ. ຂ້ອຍເລັງໃສ່ພໍ່ໂນດວ່າ ພໍ່ອີດກິນມັນບໍ່ເຖິງດອກ ຂາດສານກິນເກືອ ໄດ້ກິນຍ້ອນລາວເດ້ນີ້ເຮົາ. ພໍ່ອີດຄືຊິບໍ່ໄດ້ຄວາມວ່າຕະໂນດເດີ ວ່າໄດ້ບໍ່ ພໍ່ອີດເດີ. ຕະໂນດໄປຫາຜູ້ຊື້ກໍຫົວແຕກ ໄປສົ່ງຫຼານມາແຕ່ໂຮງຮຽນເຊົ້າ ເອົາ ພໍ່ໂນໄປຫຍັງຫົວຄືຍັງຕີໆ ເຊົາໄວ້ຊື່ໆເດ້ນີ້ ທ້ອງມັນຊິແຕກ ມັນຊິຍ່າງເມືອວັດບໍ່ໄຫວ. ເບິ່ງຊາເລ້ງເດີ ດຽວພໍ່ນ້ອຍຈັ່ງກັບທີຫຼັງເດີ ເອົາຊາເລ້ງໄປສົ່ງວັດກ່ອນຈັ່ງກັບມາ. ຢ່າຟ້າວໄປ ບໍ່ທັນໄປງ່າຍດອກ ນັ່ງຄຸຍກັນໄປກ່ອນ. ຍ່າງມາ ຢ້ານທ້ອງມັນບໍ່ຍົກ ຢ້ານມັນບໍ່ເມື່ອຍຊັ້ນເດ້. ເນາະ ຂາເມືອຍ່າງບໍ່ໄດ້ດອກ. ບໍ່ໄຫວດອກແມ່ ຮອດເລີຍ ຮອດນີ້ລະ ຮອດລົງສີນີ້ກະໄປບໍ່ໄຫວແລ້ວ. ສັນລະລາອອກ. ຂາມານີ້ໄດ້ຢູ່ ແຕ່ຂານີ້ນະ ໄປບໍ່ໄດ້ແທ້. ສັນອີ່ມໆ ແລ້ວກໍຍ່າງຮອດວັດກໍຊິໄດ້ອີກ ກໍຊິຫິວໃໝ່ອີກ. ເຂົ້າກໍເບິດຕັ້ງເຄິ່ງໜຶ່ງ ເບິດໂຕເຄິ່ງຜູ້ດຽວ ເຫັນບໍ່? ແມ່ ແມ່ວັນປີ້ງແນ່ນອນ ແມ່ວັນ ຢ່າຟ້າວຖອຍ ຢ່າຟ້າວຖອຍ ຢ່າຟ້າວລຸກຂຶ້ນ ລຸກເລັວແທ້. ຂ້ອຍບໍ່ທັນວ່າຊິລຸກເດ້ ຂ້ອຍຊິກິນໝາກໄມ້ຕໍ່ຢູ່. ຢ່າຟ້າວລຸກເດີ. ໂອ້ ຖືກໃຈລູກແມ່ຕໍ່ເລີຍວ່າຊັ້ນເຖາະ. ໄປເດີ ແມ່ຊິບໍ່ໄດ້ເຮັດກັບເຂົ້າເດ້ມາ. ໃຊ້ເວລາກິນເຄິ່ງຊົ່ວໂມງພໍດີ.